ກາເຊີນໂລດ, ພວກໃດໂປຣຈີນກໍໄປບອກຈີນໃຫ້ເຮັດເສິກໄວໆ. ຂ້າພະເຈົ້າຢາກເຫັນ ຢາກໃຫ້ຈີນເຮັດເສິກກັບອາເມລິກາໄວໆ, ແຕ່ຂ້າພະເຈົ້າບອກວ່າຈີນມັນບໍ່ເຮັດເສິກດອກ. ມັນເຫັນແລ້ວວ່າອາເມລິກາໄປຕັ້ງຖານທັບຕຽມໃສ່ມັນເບິດແລ້ວ, ຖ້າມັນເຮັດກໍຄືຕາຍພີ່ນ້ອງ, ດັບໄປສອງຂ້າງ. ແຕ່ວ່າຈີນຈະດັບຫຼາຍກວ່າ. ອາເມລິການີ້ເຂົາຢູ່ໄກ, ອາວຸດທີ່ຈະຍິງໃສ່ປະເທດຈີນຢູ່ໃກ້ໆ ແຖວຝັ່ງທະເລໝຸ່ນເປີດເບິດແລ້ວ. ຜູ້ຈະເສຍຫາຍນະແມ່ນປັກກິ່ງນັ້ນແຫຼະ ເສຍຫາຍຫຼາຍກວ່າ. ຖາມວ່າຈະກຸ້ມຄ່າບໍ່ລະ? ຈີນເຮັດສົງຄາມກຸ້ມຄ່າບໍ່? ທຸກມື້ນີ້ເຂົ້າໃຫ້ກັນກິນກໍຍັງບໍ່ພໍແລ້ວ ພີ່ນ້ອງ. ໃນປະເທດຈີນນີ້ຈະຕ້ອງແບກພາລະລ້ຽງປາກທ້ອງຕັ້ງຫຼາຍ ຫຼາຍລ້ານຄົນ, ຫຼາຍພັນລ້ານ, ເກືອບ 1500 ລ້ານຄົນແລ້ວ. ສຳລັບປະເທດໄທນັ້ນ ຂ້າພະເຈົ້າວ່າທະຫານນີ້ໄປທາງອາເມລິກາ, ສ່ວນພວກການເມືອງ, ພັກການເມືອງ, ພວກລັດຖະບານນັ້ນໄປທາງຈີນ. ຄົນເຈັກຢູ່ໃນກຸງເທບກໍໄປທາງຈີນ, ຄົນເຈັກກຳການເມືອງມັນກໍໄປທາງຈີນ, ມັນເປັນຂອງທຳມະດາ ຂອງປົກກະຕິ. ແຕ່ວ່າທະຫານນັ້ນ ເຂົາຈະຕ້ອງເບິ່ງຄວາມໝັ້ນຄົງ. ຂ້າພະເຈົ້າໝັ້ນໃຈວ່າອາເມລິກາກັບທະຫານໄທນີ້ຈະເປັນໜຶ່ງດຽວ, ອາດຈະປະຕິວັດ, ອາດຈະຍຶດອຳນາດເຖິງເວລາ. ເຫັນບໍ່? ຖ້າຍຶດອຳນາດ ບັດນີ້ອາເມລິກາບໍ່ຕໍ່ຕ້ານ, ອາເມລິກາເຫັນດີນຳນີ້ ແປວ່າຮຽບຮ້ອຍ. ຜ່ານມາຍຶດອຳນາດ ອາເມລິກາປະນາມ. ໃດ ເດໂມແຄຣັດເຂົາປະນາມເດ້ ຍຶດອຳນາດ. ແຕ່ວ່າຍຶດອຳນາດຊຸດນີ້ນະ ຖ້າທະຫານຍຶດອຳນາດຫັ້ນນະ ອາເມລິກາອາດຈະດີໃຈຊ້ຳ, ເພາະທະຫານຈະຕັດສິນໃຈທຸກສິ່ງທຸກຢ່າງໄດ້. ນີ້ສຳລັບປະເທດໄທມັນຈະເກີດແບບນີ້. ສຳລັບປະເທດລາວເດ ປະຊາຊົນລາວຈະຍຶດອຳນາດ, ລຸກຂຶ້ນມາຍຶດອຳນາດນຳກັນເດີພີ່ນ້ອງເດີ. ເຕະບັກທອງລຸນ ເຕະບັກສອນໄຊລົງຈາກອຳນາດ. ພໍແລ້ວ 50 ປີ ມຶງພໍແລ້ວ, ມຶງສະແຕກອີ່ມແລ້ວ ລົງຊະ. ນີ້ ໃຊ່ຄັບ ຮັບຮອງວ່າຈີນໄມ່ກ້າທຳສົງຄາມຫຼອກ. ມີແຄ່ຄຳໂຄສະນາ ປ່ວນຂ່າວ ໂຄສະນາຊວນເຊື່ອຢ່າງດຽວ. ແມ່ນ ມັນບໍ່ກ້າ ຂົ່ມຂູ່ໃຫ້ຄົນອາເມລິກາຢ້ານ, ໃຫ້ປະຊາຊົນຢ້ານ, ບໍ່ຢາກເກີດສົງຄາມ. ພວກມັກ ເຂົາຮ້ອງວ່າພວກສັນຕິພາບທັງຫຼາຍນັ້ນນະ. ແຕ່ວ່າພໍ່ໃຫຍ່ທຣຳນີ້ລາວບໍ່ແຄດອກ, ລາວມີເທັກນິກຂອງລາວຢູ່. ຂ້າພະເຈົ້າຍັງໝັ້ນໃຈ ຕອນນີ້ລາວຍັງມີ ລາວຍັງກຳບັງຫຽນໄດ້ຢູ່ເນາະ. ອັນນີ້ແຫຼະພີ່ນ້ອງ ເລື່ອງຂອງມັນກໍເປັນແນວນີ້. ສຳລັບບາດນີ້ເຮົາຈະມາເວົ້າເຖິງເລື່ອງຢູເຄຣນ. ຢູເຄຣນນີ້ ໄຄຣເມຍນີ້ລຸກເປັນໄຟແລ້ວຕອນນີ້. ທະຫານ 60,000 ຄົນຢູ່ໃນໄຄຣເມຍ. ຢູເຄຣນຕັດທາງສົ່ງນ້ຳມັນ ສົ່ງອາຫານ, ເສັ້ນທາງເຂົາຮ້ອງວ່າ 14A 14M ບໍ, ໄຮເວ 14 ຖືກຕັດຂາດ. ແລ້ວກໍຂົວເຄິກ ຂົວທີ່ປູຕິນສ້າງເຂົ້າມາໄຄຣເມຍ ກໍຖືກຈັດການ ຖືກທຳລາຍຢູ່ຕະຫຼອດເວລາ. ການລຳລຽງຂົນສົ່ງ ສົ່ງທາງເຮືອ ກໍຖືກໂດຣນຂອງຢູເຄຣນຈັດການລົ້ມລົງໄປແລ້ວ ເຮືອລຳນັ້ນ, ເຮືອຂົນສົ່ງຫັ້ນນະ, ເຮືອລຳລຽງພົນນະ. ດຽວນີ້ການລຳລຽງຂົນສົ່ງຂອງຣັດເຊຍຈະມາໄຄຣເມຍນັ້ນລຳບາກທີ່ສຸດ. ພ້ອມດຽວກັນນັ້ນ ພວກທີ່ວ່າໂປຣຢູເຄຣນຢູ່ໃນໄຄຣເມຍ ປະຊາຊົນຂອງເຂົາທີ່ຖືກຍຶດໄປນັ້ນ ເດັກນ້ອຍທີ່ເກີດໃໝ່ຕອນຍຶດອຳນາດນັ້ນ ມັນມີແຕ່ 12 ປີ. ຜ່ານມາ 4 ປີ 5 ປີ ມັນ 16 17 ແລ້ວ. ຄົນພວກນັ້ນມັນເປັນຜູ້ໃຫຍ່ແລ້ວ ມັນບໍ່ພໍໃຈກັບຣັດເຊຍນີ້. ພວກເຂົາໄປເປັນນັກສືບສອດແນມໃຫ້ຢູເຄຣນ. ເຂົາໄປວາງເພີງວາງລະເບີດ ຕັດ ເຂົາເອີ້ນວ່າຕັດທໍ່ນ້ຳມັນ ຕັດທໍ່ແກັສ ຕັດສາຍໄຟຟ້າ ຕັດເລື່ອງເຣດາຕ່າງໆ. ເຂົາວາງລະເບີດໃສ່ເປັນຈຸດເປັນຈຸດ ເພື່ອປິດຫູປິດຕາຣັດເຊຍເລື່ອງການສອດແນມ. ດັ່ງນັ້ນ ຢູເຄຣນຈຶ່ງຍຸດທາງຖະຫຼົ່ມລະເບີດເຂົ້າມາໃສ່. ນີ້ ດັ່ງນັ້ນ ໃນໄຄຣເມຍນີ້ ແປວ່າລຸກເປັນໄຟແລ້ວຕອນນີ້. ທະຫານຂອງຣັດເຊຍ 60,000 ຄົນຢູ່ໃນທີ່ນັ້ນ ຂາດອາຫານ, ຂາດນ້ຳ, ຂາດຢາປົວພະຍາດ, ຂາດນ້ຳມັນ, ຂາດທຸກສິ່ງທຸກຢ່າງ. ແປວ່າແພນິກແລ້ວຕອນນີ້ນະ. ຢູ່ໃນໄຄຣເມຍນະ ຮັບຮອງວ່າພວກທະຫານຣັດເຊຍນັ້ນແພນິກ, ກະເຊືອກກະສົນກະວົນກະວາຍແລ້ວ. ອັນນີ້ເວນກຳທີ່ເຮົາສາບແຊ່ງມານັ້ນແຕ່ຕົ້ນນັ້ນລະ ໃຫ້ບັກປູຕິນນະມັນມີອັນເປັນໄປ. ນາຍບັກທອງລຸນນະນະ ໃກ້ຈະຕາຍລະ ໃຈມັນຈະຂາດແລ້ວຕອນນີ້ ນາຍບັກທອງລຸນນະ. ໃຫ້ບັກທອງລຸນໄປຊ່ອຍເດີ ມັນໄປຕາຍນຳກັນ. ເຮົາສາບແຊ່ງມັນມາ ໃກ້ຈະເປັນຈິງແລ້ວພີ່ນ້ອງ, ໃກ້ຈະລົ້ມສະຫຼາຍແລ້ວຣັດເຊຍນັ້ນ. ຢູເຄຣນຈັດການຢູ່ປຣະກອບ ຕາຍໄປສາມສີ່ໝື່ນ, ເດືອນດຽວຕາຍໄປສາມສີ່ໝື່ນ. ຈັດການຢູ່ໃກ້ແບນກຣອດ. ຂ້າພະເຈົ້າເວົ້າມື້ກ່ອນວ່າ ເພິ່ນຊິເຂົ້າມາເອົາທະຫານມາແສນກວ່າຄົນ, ຊິເຂົ້າມາຍຶດຄາຄີບ, ຊິເຂົ້າມາຍຶດບຣຽງສ, ຊິເຂົ້າມາຍຶດດອນບັສ ໂດເນັດ. ແຕ່ຢູເຄຣນນີ້ເຂົາວາງແຜນ, ເພິ່ນຂົນລົດເຂົ້າມາເຕັມແລ້ວ, ຈ່ອຊາຍແດນຊິລຸກເຂົ້າມາແລ້ວ. ຢູເຄຣນເຂົາເຮັດຈັ່ງໃດ? ເຂົາເອົາລະເບີດ ເອົາເຈແດມນີ້ຍິງໄປໃສ່ເຂື່ອນ, ເຂື່ອນນ້ຳແຕກ. ຕອນນັ້ນຫິມະກຳລັງໝົດໃໝ່ໆ, ມັນເປັນຂີ້ຕົມ, ເຂົາຮ້ອງສະປຸດນິຊາບໍ ແມ່ນຫຍັງ? ແປວ່າ ເຂົາຮ້ອງວ່າ ຕອນນັ້ນຂີ້ຕົມທີ່ວ່າໄປຍາກ, ລົດຖັງໄປນີ້ຈົມລົງໂລດ, ລົດໃຫຍ່ໄປກະຈົມລົງໂລດ, ມັນໄປບໍ່ໄດ້, ມັນເປັນຂີ້ຕົມ. ດິນຢູເຄຣນນີ້ເປັນດິນຫຼົ່ມ. ນີ້ ຖ້າຣັດເຊຍເຈີກັບດິນຫຼົ່ມນີ້ຕ້ອງຢູ່ແຕ່ໃນທາງ, ເລີຍເປັນເປົ້າໃຫ້ໂດຣນຂອງຢູເຄຣນຈັດການ. ບາດນີ້ແຕກທັບແລ້ວ, ບາດນີ້ເວລາລົດຖັງມັນຕາຍຢູ່ໃນທາງ, ມັນຕັນທາງ, ເພິ່ນກໍແລ່ນທາງຂ້າງ, ເພິ່ນຊິຫຼີກໄປ, ຕົກລົງຂີ້ຕົມກໍໄປບໍ່ໄດ້, ແກ່ກັນດຶງກັນຢູ່ຫັ້ນແຫຼະ. ຢູເຄຣນຢູ່ທາງເອົາລະເບີດໄປຢ່ອນໃສ່, ຢູ່ທາງຍິງໄຮມາໄປໃສ່, ຢູ່ທາງຍິງເຈແດມໄປໃສ່, ຢູ່ທາງຍິງຈະຫຼວດໄປໃສ່ພີ່ນ້ອງ, ປືນໃຫຍ່ໄປໃສ່, ຕາຍເອົາແທ້ເອົາວ່າພີ່ນ້ອງ, ແຕກທັບພີ່ນ້ອງ. ທະຫານແສນກວ່າຄົນແຕກທັບ. ແລ້ວຢູເຄຣນເຮັດຈັ່ງໃດ? ທຳລາຍເຂື່ອນ, ເອົາເຈແດມທຳລາຍເຂື່ອນ, ນ້ຳຖ້ວມຫົວໄປບໍ່ໄດ້. ຕິດກັບດັກນ້ຳຖ້ວມພີ່ນ້ອງ. ຢູເຄຣນສອງຄັ້ງສາມຄັ້ງແລ້ວເດ້ ເຂົາທຳລາຍເຂື່ອນນະ ເພື່ອຈັດການກັບຣັດເຊຍນີ້. ນີ້ເປັນເວນກຳຂອງຣັດເຊຍແຫຼະ, ມັນໃຊ້ກຳພີ່ນ້ອງ. ພວກນີ້ເປັນເວນເປັນກຳ. ນີ້ຣັດເຊຍເປັນເວນເປັນກຳ, ໃຊ້ກຳພີ່ນ້ອງ. ນີ້ ເຂົາເຮັດແນວບໍ່ດີ, ເຂົາກໍຕ້ອງຈ່າຍລາຄາແຫຼະພີ່ນ້ອງ. ຣັດເຊຍໝາຍຕົກຢູ່ໃນທາງອັນນ່າ ວັງວົນຂອງອັນນັ້ນ, ວັງວົນຂອງການກັບໄປກັບມາຢູ່ໃນເຂດໂດເນັດ ລູຮັນນັ້ນນະ. ແລ້ວຜູ້ວ່າການຢູ່ໃນບຣຽງສ ຢູ່ໃນອັນນ່າ ຢູ່ໃນເຂດດອນບັສນັ້ນນະ ຖືກລອບສັງຫານພີ່ນ້ອງ. ຖືກລອບສັງຫານ, ບໍ່ຕາຍ ແຕ່ວ່າແຂ້ງກຸດຂາຂາດເບິດ, ຍັງເຂົ້າຫ້ອງ ICU ຢູ່. ຜູ້ວ່າການໃດ໋ ຜູ້ວ່າການລັດໃດ໋ ໝາຍຄວາມວ່າກາເວີເນີແຫຼະ. ຄັນແມ່ນຢູ່ເມືອງໄທເຮົາກໍແມ່ນວ່າຜູ້ວ່າແລ້ວ, ຜູ້ວ່າຈັງຫວັດກຸງເທບຈັ່ງຊີ້ນະ, ຜູ້ວ່າຂອງວັດຂອງແກ່ນຈັ່ງຊີ້ ຖືກທຳລາຍ. ບໍ່ທັນຕາຍ ຫາກແຕ່ວ່າຂາກຸດແຂ້ງຂາດ ອຳມະພາດແລ້ວ, ຍັງຢູ່ຫ້ອງ ICU ຈັກຊິຕາຍຊິຫຍັງ. ນີ້ ມີຄົນບໍ່ພໍໃຈ, ມີຄົນຣັດເຊຍເຂົາເອງນັ້ນແຫຼະບໍ່ພໍໃຈ ວາງລະເບີດໃສ່. ເຂົາຈັດການ, ເຂົາຈັດການໄປເທື່ອລະຄົນສອງຄົນ. ສະບາຍດີຕາຕະລາ. ກໍປູຕິນເພິ່ງຈະມາຄຸຍກັບສີ ແລ້ວສີຈະໄປເກົາຫຼີຢູ່ເລັວໆນີ້, ມັນແປວ່າເຂົາຍັງຊ່ວຍກັນຢູ່. ໃຄມັນຈະລົ້ມສະຫຼາຍງ່າຍໆ. ລຸງຍັງສະຫຼຸບອະໄລໄມ່ໄດ້ຫຼອກຄັບ. ບໍ່ສະຫຼຸບກໍບໍ່ສະຫຼຸບແລ້ວ, ຢາກຕໍ່ໄປກໍຕໍ່ໄປ, ໄມ່ໄດ້ວ່າ. ໃຄຫວັງວ່າປູຕິນນີ້ຈະເປັນຜະຫງາດໃນໂລກ, ເປັນພະເອກໃນໂລກ, ໃຫຍ່ທີ່ສຸດໃນໂລກ, ກໍສຸດແລ້ວແຕ່ນະ. ໄມ່ເຊື່ອເຂົາໄປ, ມັນລົ້ມສະຫຼາຍແລ້ວທາງເສດຖະກິດນີ້ນະ. ດຽວນີ້ໃນກຸງເທບກໍລະເບີດຢູ່ທຸກວັນທຸກວັນແລ້ວ ຢູ່ໃນອັນນັ້ນ ມອສໂກນະກໍລະເບີດທຸກວັນແລ້ວ. ແລ້ວມັນຈະບໍ່ລົ້ມສະຫຼາຍແນວໃດ? ໃນຕອນນີ້ເຈົ້າຈະເຮັດໜ້າດ້ານຢູ່ກໍຢູ່ໃນອຳນາດ, ແຕ່ປະຊາຊົນກໍບໍ່ພໍໃຈແລ້ວ. ອາວຸດເຈົ້າຂາດແຄນແລ້ວ, ອາຫານເຈົ້າຂາດແຄນແລ້ວ, ຢູກຢາທານາເຈົ້າຂາດແຄນແລ້ວ, ເຈົ້າເສຍແລ້ວ, ມອສໂກເຈົ້າຖືກທຳລາຍແລ້ວ. ເຈົ້າຢາກເຮັດຕໍ່ໄປກໍເຮັດ. ສະບາຍດີ JP ພີ່ນ້ອງຂອນແກ່ນເຮົາເດີ. ດັ່ງນັ້ນ ຖ້າຍັງຈະເຊື່ອວ່າສີນະມັນຈະຊ່ອຍປູຕິນນັ້ນນະ, ມັນບໍ່ຊ່ອຍດອກ. ມັນຈະຊ່ອຍໂຕມັນເອງກໍຍັງບໍ່ລອດແລ້ວ. ມັນກໍຂາດແຄນຄືກັນ. ຖ້າມັນໄປຊ່ອຍບັກປູຕິນ, ຊ່ອຍບັກປູຕິນນະ, ບັກປູຕິນມາທຳລາຍອາເມລິການັ້ນນະ, ໃຫ້ມາຊ່ອຍອີຣານ. ແລະຖາມວ່າ ຢູໂຣບເຂົາຊິຍອມບໍ່? ອາເມລິກາເຂົາຊິຍອມບໍ່? ຈີນຈະຖືກລົງໂທດອີກ. ຈີນມັນກໍຢ້ານ, ມັນກໍລະມັດລະວັງເລື່ອງ sanction ນີ້ແຫຼະ, ເລື່ອງການລົງໂທດການຄ້ານີ້ແຫຼະ. ຈີນມັນລະມັດລະວັງໄດ໋, ມັນຢ້ານໄດ໋. ນີ້ ເຈົ້າຢາກຊ່ອຍກໍຊ່ອຍ, ເຫັນມັນໄປຫາກັນມັນກໍໄປ. ພໍ່ໃຫຍ່ທຳລາວກໍຍັງໄປເດ້. ມັນເປັນຂອງປົກກະຕິທີ່ເຂົາໄປຫາກັນນະ. ແຕ່ບໍ່ໄດ້ໝາຍຄວາມວ່າຈີນນີ້ຈະມາເຮັດສົງຄາມກັບອາເມລິກາ, ເຮັດສົງຄາມກັບຢູໂຣບເດ້. ເນີ ຈະຕ້ອງເບິ່ງບ່ອນນີ້ໄດ໋. ເຈົ້າຢ່າໄປຫວັງວ່າເຂົາຈະໄປເຮັດສົງຄາມໄດ໋, ເຂົາເຮັດແຕ່ດົນແລ້ວ. ເຮັດທຳໄມສົງຄາມໂລກ, ຂ້າພະເຈົ້າກໍຍັງເຫັນຢູ່. ແຮງນົບຄູ່ມື້ເລີຍ ຢາກໃຫ້ມັນເກີດສົງຄາມໂລກນະ, ໃຫ້ມັນລ້າງໂລກໃໝ່. ຜູ້ໃດຕາຍແລ້ວກໍຕາຍໄປ, ຂ້າພະເຈົ້າຕາຍແລ້ວກໍຕາຍໄປ, ຜູ້ເກີດໃໝ່ຈະໄດ້ມີຄວາມສຸກເນາະ. ແບບສົງຄາມໂລກຄັ້ງທີສອງ ຕາຍໄປຄົນຊົ່ວຄົນເລວ ທີ່ພວກກັນມັນຢາກເຮັດສົງຄາມໂລກ ມັນກໍຕາຍເບິດແລ້ວ. ບັກຮິດເລີກໍຕາຍໄປແລ້ວ. ສະບາຍດີສົມພອນ, ໃຫ້ມັນຕາຍໄປນະ. ຄັນບັກປູຕິນກັບບັກສີເຮັດເສິກ, ບັກປູຕິນກັບບັກສີກໍຕ້ອງຕາຍ. ຄັນເຮັດເສິກນີ້ມັນຈະເກີດເສິກລະດັບນິວເຄລຍໄດ໋. ຜູ້ໃດມີບຸນກໍຊິລອດ, ຜູ້ໃດບໍ່ມີບຸນກໍຊິຕາຍນັ້ນແຫຼ້ວ. ພີ່ນ້ອງເອີຍ, ດັ່ງນັ້ນຂ້າພະເຈົ້າບໍ່ໄດ້ຫ່ວງວ່າ ບັກສີບັກປູຕິນ ມຶງຢ່າຊ່ອຍກັນ, ມຶງຊ່ອຍໂລດ. ສຸດທ້າຍພວກມຶງກໍຈະລົງຢູ່ໃນເຫວນັ້ນແຫຼະ, ເຫວເລິກ. ຈີນນີ້ຖ້າເຮັດສົງຄາມນີ້ ປະຊາຊົນຕາຍອຶດຕາຍຫິວໂລດ. ແນ່ນອນ, ອາເມລິກາປິດເສັ້ນທາງໂລດ, ເສັ້ນທາງລຳລຽງອາຫານນີ້ ມຶງຕາຍໂລດ ບັກຈີນນີ້ນະ. ເຂົາບໍ່ຂາຍເຂົ້າຂາຍນ້ຳໃຫ້ກິນແລ້ວຕາຍຈີນນະ. ປະເທດໃກ້ຄຽງ ປະເທດໄທບໍ່ຊິຂາຍເຂົ້າໃຫ້ຈີນ, ປະເທດລາວບໍ່ຂາຍເຂົ້າໃຫ້ຈີນ, ອາເມລິກາຖະຫຼົ່ມເລີຍ. ໃຄເຮັດສົງຄາມແລ້ວບໍ່ໄດ້ເລືອກໜ້າເດ້, ເຂົາຖະຫຼົ່ມເລີຍ. ໄທກໍສົ່ງເຂົ້າໃຫ້ຈີນບໍ່ໄດ້ໃນເວລາເກີດສົງຄາມນະ. ເຊື່ອນີ້, ຂ້າພະເຈົ້າໝັ້ນໃຈ, ເກີດສົງຄາມຂຶ້ນມາລະຫວ່າງສົງຄາມໂລກນີ້ນະ, ໄທສົ່ງເຂົ້າໃຫ້ຈີນບໍ່ໄດ້. ຖາມວ່າແມ່ນຜູ້ໃດຊິເອົາເຂົ້າໄປສົ່ງເຂົ້າໃຫ້ຈີນນະ? ຖ້າລາວແດງຊິເອົາເຂົ້າໄປສົ່ງເຂົ້າໃຫ້ຈີນ, ລົດໄຟລາວແດງຊິກາຍເປັນເສດເຫຼັກນະ. ຂ້າພະເຈົ້າໝັ້ນໃຈ, ຂ້າພະເຈົ້າຢາກໃຫ້ມັນເກີດ, ຢາກໃຫ້ລົດໄຟລາວແດງຖືກທຳລາຍ, ເພາະມັນບໍ່ໄດ້ປະໂຫຍດຫຍັງຂ້າພະເຈົ້າ. ຈັດການມັນໂລດ, ມັນຂົນຄົນໄປຂາຍເມືອງຈີນ, ຂ້າພະເຈົ້າບໍ່ເອົາ. ມັນຂົນຄຳເຮົາໄປ, ມັນຂົນວັດຖຸດິບເຮົາໄປ, ມັນຂົນຊັບພະຍາກອນເຮົາໄປ, ຂ້າພະເຈົ້າໃຫ້ມັນທຳລາຍໂລດ, ໃຫ້ມັນກ້ຽງ. ແລ້ວມາໝາກຖົ່ວລຽນໄທຕາຍເລະໂລດ, ເລະໂລດ, ໝາກຖົ່ວລຽນໄທນີ້ຂາຍບໍ່ໄດ້ໂລດ. ອັນນີ້ແມ່ ຈະຢາກເຮັດສົງຄາມ ຈະເຮັດແມ່, ຂ້າພະເຈົ້າຢາກໃຫ້ມັນເກີດ. ລັດຖະບານກໍຊິໄດ້ຮ້ອງໄຫ້ ສວນໝາກຖົ່ວລຽນເນົ່າໝົດ. ພວກຄົນເຈັກທີ່ຢາກຕໍ່ຕ້ານອາເມລິກາຢູ່ໃນເມືອງໄທ ກໍຊິໄດ້ແລ່ນໄປຢູ່ເມືອງຈີນພຸ້ນແຫຼ້ວ, ຊິໄດ້ໄປຢູ່ປັກກິ່ງພຸ້ນແຫຼ້ວ. ທີ່ນີ້ສະຖານີປັກກິ່ງນະຄັບ, ຊິໄປຢູ່ພຸ້ນແຫຼະ. ນີ້ ດັ່ງນັ້ນພີ່ນ້ອງ ໄທເຮົາຕ້ອງເປັນໃຈກັນ. ໄທເຮົາເຄີຍປາບຫໍ່ທຸງດຳທຸງແດງມາແລ້ວ ຍ້ອນຍຸດທະວິທີ. ເຮົາບໍ່ຕ້ອງຢ້ານ ບໍ່ຕ້ອງເກງຄົນພວກນີ້. ເຮົາຕ້ອງອົດທົນ, ເຮົາຕ້ອງເຂົ້າໃຈ, ເຮົາຕ້ອງຮຽນຮູ້. ຕາມຫຼັກສາສະໜານັ້ນ ກຳຄືການກະທຳ, ກະທຳຕໍ່ຊີວິດມະນຸດ. ປູຕິນນັ້ນ ທຳໃຫ້